ມື້ໜຶ່ງໆ ແຕ່ລະມື້ ແຕ່ລະມື້ ພະຍາຍາມຄິດເຖິງສິ່ງທີ່ມັນເປັນກຸສົນ. ກຸສົນກໍຄືສິ່ງທີ່ຄິດແລ້ວບໍ່ກັບມາທຳລາຍທິ່ມແທງ ເຮັດໃຫ້ເຈົ້າຂອງບໍ່ສະບາຍໃຈ. ເໝືອນກັນກັບຄຳວ່າ ຄວາມຄິດທີ່ຈະໃຫ້ສະບາຍໃຈຍິ່ງກວ່າຄວາມຄິດທີ່ຈະເອົາ. ຄວາມຄິດທັງຫຼາຍເຫຼົ່ານີ້ເອີ້ນວ່າຄວາມຄິດທີ່ເປັນກຸສົນ. ຄິດຢາກແບ່ງປັນສິ່ງນັ້ນສິ່ງນີ້, ຄິດຢາກຊ່ວຍເຫຼືອ, ສິ່ງໃດທີ່ຕົວເອງມີກະຢາກເອົາໃຫ້ຜູ້ນັ້ນຜູ້ນີ້, ຄົນທີ່ຕົກທຸກໄດ້ຍາກມັ້ງ ຫຼືຄິດເມດຕາສົງສານສັດຕ່າງໆ, ບໍ່ວ່າປາ, ບໍ່ວ່ານົກ, ບໍ່ວ່າໝາ, ບໍ່ວ່າແມວ, ຄິດຢາກສົງເຄາະ, ຄິດຢາກຊ່ວຍເຫຼືອ, ນີ້ຮຽກວ່າຄິດສິ່ງທີ່ເປັນກຸສົນ. ຄິດແລ້ວເກີດຄວາມສະບາຍໃຈ, ຄິດແລ້ວກໍເປັນຫົນທາງທີ່ບໍ່ເຮັດໃຫ້ເຮົາຕົກລະກຳລຳບາກ. ອະກຸສົນ ຄິດແລ້ວກໍເຮັດໃຫ້ເຮົາກັງວົນ ເລົ້າຮ້ອນ ກະວົນກະວາຍ ວິຕົກເລື່ອງນັ້ນເລື່ອງນີ້ ຫຼືອະກຸສົນ ຄິດຢາກໄດ້ ຢາກໄດ້ນັ້ນຢາກໄດ້ນີ້ ຢາກເອົານັ້ນເອົານີ້ ເປັນນັ້ນເປັນນີ້. ຄວາມຄິດທັງຫຼາຍເຫຼົ່ານີ້ລ້ວນແລ້ວແຕ່ກັບມາທຳລາຍເຈົ້າຂອງເອງ. ນັ້ນແຫຼະ ເພິ່ນຈັ່ງເນັ້ນຢ້ຳພວກເຮົາວ່າ ໃຫ້ຄິດສິ່ງທີ່ມັນເປັນກຸສົນ. ກໍເລີຍຕ້ອງແປຄຳວ່າກຸສົນໃຫ້ທຸກຄົນໄດ້ຟັງນຳ ໃຫ້ທຸກຄົນເຂົ້າໃຈ. ກຸສົນຄືຄິດແລ້ວສະບາຍໃຈ. ຍົກຕົວຢ່າງເຊັ່ນ ຄວາມຄິດທີ່ຈະໃຫ້ນັ້ນນະ ຍ່ອມສະບາຍໃຈກວ່າຄວາມຄິດທີ່ຈະເອົາ. ນີ້ເປັນຕົ້ນ ທຸກຄົນຟັງເຂົ້າໃຈເໝືອນກັນແຫຼະ. ຫຼາຍໆຢ່າງທີ່ເຮົານ້ອມນຳເຂົ້າມາ ກໍເພື່ອວ່າຊິບໍ່ເກີດການລັງແກ ບຽດບຽນ ທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ຄິດສົງເຄາະຄົນທຸກຄົນຍາກ, ຊ່ວຍເຫຼືອຄົນປ່ວຍ ຫຼືແມ້ກະທັ່ງວ່າ ຄຳວ່າສຳມາທິດຖິນີ້ ຄືຄວາມຄິດທີ່ເຫັນຕາມຄວາມເປັນຈິງ, ຈິງໃນປັດຈຸບັນນີ້ແຫຼະ ຄືຈິງໃນໃດກໍແລ້ວແຕ່, ເມື່ອເຫັນຕາມຄວາມເປັນຈິງແລ້ວ. ສຳມາສັງກັບໂປ ຄືຄວາມຄິດໃນຂະນະທີ່ປັດຈຸບັນທີ່ຕາເຮົາເຫັນ, ເຮົາໄປເຫັນຄົນເຈັບໄຂ້ໄດ້ປ່ວຍໃນໂຮງພະຍາບານ ຮ້ອງໂອດຮ້ອງໂອຍ ຮ້ອງຄຣວນຢູ່ນັ້ນ, ຄິດໄປໃນທາງທີ່ຄວາມເກີດລ້ວນແລ້ວແຕ່ມີແຕ່ຄວາມເປັນທຸກ, ທຸກດ້ວຍຄວາມເຈັບປວດ, ທຸກດ້ວຍຄວາມປ່ວຍ. ບໍ່ມີຜູ້ໃດຢາກປ່ວຍ, ແຕ່ກໍຕ້ອງປ່ວຍ. ນີ້ຄືຄວາມຄິດທີ່ຕ້ອງຍອມຮັບຄວາມຈິງ, ຍອມຮັບຄວາມຈິງຂອງການເກີດ. ການເກີດເປັນທຸກແບບນີ້ເນາະ, ນີ້ເອີ້ນວ່າຄິດສິ່ງທີ່ເປັນກຸສົນ. ຫູໄດ້ຍິນໄດ້ຟັງເລື່ອງລາວເຂົາທະເລາະຖົກຖຽງກັນ, ແຍ່ງຊັບສົມບັດກັນ, ແຍ່ງນັ້ນນີ້ກັນກໍແລ້ວແຕ່, ຄວາມຄິດຂອງເຮົາກັບກັນທັນທີໂລດ. ເກີດມາກໍຕ້ອງແຍ່ງຊິງ, ເກີດມາກໍຕ້ອງທຳລາຍກັນ ດ້ວຍຄວາມເຫັນແກ່ຕົວ, ເຫັນແກ່ໄດ້, ເຫັນແກ່ກິນແຕ່ພຽງລຳພັງຜູ້ດຽວ. ນີ້ແຫຼະເນາະ ສາລະພັດໄພໃນຄວາມເກີດຂອງໝູ່ສັດທັງຫຼາຍ, ຂອງໂຕເຮົາເອງ, ໂຕເຂົາເອງ. ຄິດຍ້ອນເຂົ້າມາໃສ່ຕົນເອງ, ຄວາມເຫັນແກ່ຕົວຂອງເຮົາກໍເຄີຍມີຢູ່, ເຮົາກໍເຄີຍເປັນ. ຄວາມເຫັນແກ່ຕົວຂອງຜູ້ອື່ນກໍມີຢູ່ແບບນີ້ທີ່ເຮົາໄດ້ຍິນ. ແມ້ຕົວເຮົາເອງກໍເປັນນະ. ຄິດໃຫ້ມັນເຂົ້າມາເບື່ອໜ່າຍ, ຄິດໃຫ້ມັນເຫັນຄວາມຈິງ. ຖ້າມັນເຫັນຄວາມຈິງແລ້ວ ມັນຊິຢາກເບື່ອໜ່າຍເອົາເອງດອກ. ໃນຄວາມວ່າໂລກນີ້ບໍ່ມີອີ່ຫຍັງທີ່ເປັນຕາເອົາ, ໂລກນີ້ບໍ່ມີຫຍັງທີ່ໜ້າຍິນດີ. ເກີດເປັນຫຍັງກໍຊ່າງເຖາະ, ລ້ວນແລ້ວແຕ່ມີຄວາມແກ່ຊະລາພາບ, ມີຄວາມເຈັບໄຂ້ໄດ້ປ່ວຍ, ຫິວຮ້ອນໜາວກະທົບກະທົ່ງ, ສຸດທ້າຍແລ້ວກໍຕ້ອງຕາຍຈາກກັນ. ນີ້ຄືຄວາມຄິດທີ່ເປັນກຸສົນ. ມັນຊິເຮັດໃຫ້ເຮົາຄິດແຕ່ສິ່ງທີ່ມັນເປັນກຸສົນມາກເຂົ້າ ມາກເຂົ້າເດ້ບັດນີ້. ເຫັນຕາມຄວາມເປັນຈິງມາກເຂົ້າ, ສິ່ງທີ່ເປັນກຸສົນມາກເຂົ້າ ມາກເຂົ້າ, ມັນຊິວາງເອງດອກ. ຢ່າງເຊັ່ນຄຳວ່າ ວິສາຂະປຸນນະມີ. ຄຳວ່າວິນີ້ຄືວິປັດສະນາ, ແປວ່າຮູ້ແຈ້ງເຫັນຈິງຕາມຄວາມເປັນຈິງ. ເອົາມາບວກກັນກັບວ່າ ສາຂະ ແປວ່າສັງຂານ ຫຼືວ່າເຫັນເປັນຈິງຕາມສິ່ງທັງຫຼາຍທັງປວງທີ່ມັນເປັນ, ເອີ້ນວ່າວິສາຂະ. ປຸນນະມີ ຄືບຸກຄົນທີ່ສັ່ງສົມຄວາມສະຫງົບເຢັນຕໍ່ຕົວເອງ ເກີດເປັນບາລະມີ ຮູ້ແຈ້ງເຫັນຈິງຕາມຄວາມເປັນຈິງ ແລ້ວຢຸດຄິດປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຈຶ່ງຮຽກວ່າວິສາຂະປຸນນະມີ. ບຸກຄົນຜູ້ມີບຸນມາກ ສັ່ງສົມບຸນບາລະມີເອົາໄວ້ມາກແລ້ວ ຍ່ອມເຫັນຈິງຕາມຄວາມເປັນຈິງວ່າສັງຂານທັງຫຼາຍມີຄວາມເກີດເປັນທຳມະດາ ມີຄວາມດັບເປັນທຳມະດາ. ນັ້ນແຫຼະ ຄຳວ່າວັນວິສາຂາກໍເລີຍມີທີ່ມານີ້ ວັນເກີດ ວັນຕັດສະຮູ້ ວັນປະລິນິບພານ ເອີ້ນວ່າວັນວິສາຂາ ເປັນບຸກຄົນທີ່ມີບຸນບາລະມີເຕັມ ແລ້ວກໍເຫັນສິ່ງທັງຫຼາຍທັງປວງ ບໍ່ວ່າຊິເປັນສັງຂານນອກ ຄືເຄື່ອງປະກອບປະດັບປຸງແຕ່ງ ປະສົມປະກອບກັນເຂົ້າ ສຸດທ້າຍກໍພັງ ແລະ ທະລາຍເໝືອນເດີມ. ສັງຂານທາງໃນຄືຄວາມຄິດປຸງແຕ່ງນີ້ ເກີດຈາກທາງນີ້ນີ້ເອງ ທີ່ເຮົາເຂົ້າໄປຍຶດໃນສິ່ງທັງຫຼາຍອັນເປັນຮູບປະທຳ ຫຼື ຮູບວັດຖຸທັງຫຼາຍ ກໍຫາຄວາມຈີລັງຢັ້ງຢືນບໍ່ໄດ້ ສຸດທ້າຍກໍພັງທະລາຍໝົດເລີຍ ແມ້ແຕ່ກາຍເຮົາເອງ ຊິປາສາຫຍັງກັບກາຍຜູ້ອື່ນ ຊິປາສາຫຍັງກັບສິ່ງອື່ນ. ມັນກໍເລີຍເຫັນຄວາມຄິດຂອງເຈົ້າຂອງເອງວ່າ ຄວາມຢາກໄດ້ດັ່ງໃຈຂອງເຮົາເອງ ຕັນຫາ ແລະ ອຸປາທານຂອງເຮົາເອງ ຢາກໃຫ້ຜູ້ອື່ນເຮັດໃຫ້ມັນຖືກໃຈຕົວເອງ ແມ້ກະທັ່ງຢາກໃຫ້ອາກາດ ໃຫ້ມັນເຢັນຖືກໃຈຕົວເອງ ໃຫ້ມັນຮ້ອນຖືກໃຈຕົວເອງ ຫຼື ໃຫ້ມັນໜາວ ໃຫ້ມັນອົບອຸ່ນ ແມ້ກະທັ່ງອາກາດ ດິນ ນ້ຳ ໄຟ ລົມ ຄວາມຮ້ອນ ຄວາມໜາວ ຄວາມແຂງກະດ້າງຂອງດິນ ຫຼື ຄວາມອ່ອນຂອງດິນ ກໍຍັງຢາກໃຫ້ຖືກໃຈຕົນ. ນັ້ນແຫຼະ ເຫັນຕາມຄວາມຈິງຂອງຮູບວັດຖຸຕ່າງໆ ໄດ້ລົດມາ ໄດ້ບ້ານມາ ໄດ້ເງິນທອງມາ ກໍບໍ່ຢາກໃຫ້ມັນເສື່ອມສະຫຼາຍສູນຫາຍໄປ ມີແຕ່ຢາກປະສົມຍິ່ງໆຂຶ້ນໄປ. ນີ້ເຫັນຕາມຄວາມຈິງແລ້ວຄາຍອອກມາ ເຫັນຫຍັງລະ? ເຫັນຄວາມບໍ່ທ່ຽງ ເຫັນຄວາມບໍ່ຈີລັງຢັ້ງຢືນ ເຫັນຄວາມເສື່ອມສະຫຼາຍ ເຫັນຄວາມແຕກດັບ. ໂອ້ ບໍ່ວ່ານອກ ບໍ່ວ່າໃນ ລ້ວນແລ້ວແຕ່ເສື່ອມສະຫຼາຍແຕກດັບໄປ ບໍ່ມີອີ່ຫຍັງຈີລັງຢັ້ງຢືນ. ເຫັນເລື້ອຍ ເຫັນເລື້ອຍ ຄືຄຳວ່າເຫັນເລື້ອຍ ຄິດນຶກສິ່ງທີ່ມັນເປັນກຸສົນເລື້ອຍໆນັ້ນແຫຼະ ຄິດນຶກເຂົ້າມາ ເຂົ້າມາ ຈິດມັນຍອມຮັບເປັນເອງເດ້ບາດນີ້. ຈິດມັນຊິຍອມຮັບຕາມຄວາມເປັນຈິງ ມັນຊິເປັນເອງ. ຄ່ອຍສະຫງົບເຂົ້າມາ ນິ່ງເຂົ້າມາ ນິ່ງເຂົ້າມາ ງຽບດັບປຶບໄປເລີຍກໍມີ. ບາງທີມັນກໍອອກມາຕໍ່ ເຫັນໝູ່ສັດທັງຫຼາຍວຽນວ່າຍຕາຍເກີດ ເພາະຕັນຫາຄືຄວາມຢາກ ເພາະອຸປາທານຄືຄວາມຍຶດ ແລະ ອາລົມ. ໂອ້ ເປັນແບບນີ້ແບບນີ້ ມັນຊິຄ່ອຍຍອມຮັບໄປຂອງມັນ ແລ້ວມັນຊິເຫັນ ມັນເລີຍເປັນວິສັງຂານໂດຍເອງດອກ. ຈະເອີ້ນວ່າວິສາຂະ ເປັນວິສັງຂານ ຄືບໍ່ຄິດນຶກປຸງແຕ່ງຕາມຄວາມຄິດທີ່ມັນເປັນຂອງມັນເອງຢູ່ແລ້ວ ຈຶ່ງຮຽກວ່າເຫັນຄວາມຄິດ. ນັ້ນແຫຼະ ເຕືອນສະຕິຕົວເອງ ແຕ່ລະຄົນນັ້ນນະ ບໍ່ມີໃຜຊ່ອຍເຮົາໄດ້ເດີ້ ຄວາມວຽນວ່າຍຕາຍເກີດ ຄວາມເກີດ ແລະ ຄວາມບໍ່ເກີດ ເຮົາເປັນຜູ້ສ້າງມັນຂຶ້ນມາເອງ. ຄວາມເກີດເຮົາກໍເກີດເອງ ເກີດມາເອງຕາມຕັນຫາອຸປາທານ ທີ່ໄດ້ມາເປັນພໍ່ແມ່ ລູກເຕົ້າເຫຼົ່າຫຼານ ຜົວເມຍ ກໍເພາະວ່າຄວາມຄິດ ສົມຮູ້ຮ່ວມຄິດ ໃນຄວາມເຫັນຕົງກັນຕ້ອງກັນ ແລ້ວກໍທຳໄປຕາມຄວາມເຫັນຕົງຕ້ອງກັນ ແລະ ຈຶ່ງວ່າສັດໂລກເປັນຕາມກຳ ເປັນຕາມການກະທຳພາຍໃນຂອງເຈົ້າຂອງເອງ ແລ້ວກໍລວມກັນ ນັ້ນແຫຼະ ເຮົາມີກຳເປັນເຜົ່າພັນ ການກະທຳລວມກັນແລ້ວເອີ້ນວ່າເປັນເຜົ່າພັນ. ເຮົາມີກຳເປັນທາຍາດ ຄືການກະທຳຂອງເຈົ້າຂອງເອງ ໂຕເອງຕ້ອງຮັບມໍລະດົກໂຕເອງເດ້ນັ້ນ. ຄຳວ່າທາຍາດ ບໍ່ແມ່ນພໍ່ແມ່ໂຍນບາບໂຍນກຳໃຫ້ໄດ້ ບໍ່ແມ່ນແບບນັ້ນເດ້. ເຈົ້າຂອງເອງສ້າງເອງ ແຕ່ລວມກັນ ຈຶ່ງວ່າມີກຳເປັນທາຍາດ. ກະທຳກຳສິ່ງໃດໄວ້ເນຍ ສົມຮູ້ຮ່ວມຄິດກັບໃຜໄວ້ກໍຊ່າງ ກໍຕ້ອງໄດ້ຮັບກຳນັ້ນໆສືບໄປນັ້ນ. ນັ້ນແຫຼະ ຈຶ່ງບອກວ່າປຸກສະຕິຕົວເອງໃຫ້ຕື່ນ. ເວລາໃດທີ່ເຮົາກຳລັງນຶກຄິດເພີດເພີນໄປ ເມີ່ລອຍ ເອົາຄຳວ່າເມີ່ລອຍຈັ່ງເໝາະສົມ ຈັ່ງເຂົ້າໃຈງ່າຍ. ເມີ່ລອຍໄປໃນເລື່ອງຕ່າງໆ ລອງວ່າ ເອົ້າ ກູກຳລັງຄິດເລື່ອງນີ້ຕົວນີ້. ນັ້ນແຫຼະ ສະຕິກັບມາທັນທີເລີຍ ມາຢູ່ໃນກາຍ. ກາຍໝ່ອງໃດ? ກາຍຄືລົມ. ພໍແຕ່ ເອົ້າ ກູກຳລັງຄິດກັບຄົນທີ່ກູຮັກຕົວນີ້ ດຶງເຂົ້າມາຫາລົມປຶບ ມັນຕັດດັບ ຕັດດັບໄປເລີຍດອກ. ນີ້ກໍເປັນອີກວິທີໜຶ່ງ ຊິສະຫງົບລະງັບ. ເອີ້ນວ່າສອງຢ່າງໃຫ້ມັນຕີຄູ່ກັນ ສະມະຖະກັບວິປັດສະນາ. ສະມະຖະພາວະນາຄືທຳໃຫ້ເກີດຂຶ້ນ ທຳໃຫ້ຄວາມຢຸດນິ່ງເກີດຂຶ້ນ ຢຸດນິ່ງສາກ່ອນ ເກີດຂຶ້ນ. ວິປັດສະນາກໍຄືເຫັນຕາມຄວາມເປັນຈິງຂອງສິ່ງທັງຫຼາຍທັງປວງນັ້ນແຫຼະ ທີ່ມັນມີຄວາມເກີດທຳມະດາ ດັບເປັນທຳມະດານະ. ຊິເວົ້າໂດຍລາຍລະອຽດແຍກຍ່ອຍ ບຸກຄົນຜູ້ປະຕິບັດຈິງໆ ບຸກຄົນຜູ້ເຫັນເຈົ້າຂອງເອງຈິງໆນັ້ນແຫຼະ ຊິເຂົ້າເຖິງອາລົມຂອງສະມະຖະ ແລະ ອາລົມຂອງວິປັດສະນາເປັນຈັ່ງໃດ. ຈົນເຖິງທີ່ສຸດແລ້ວມັນອີ່ມ ມັນເຕັມກຳລັງຂອງມັນເອງ ເປັນເອງດອກ. ຈິດອີ່ມອາລົມເປັນເອງ ເລີຍເກີດກາຍເປັນອຸເບກຂາ. ນັ້ນແຫຼະ ມັນອີ່ມ ສະມາທິເຕັມພູມເດ້ບັດນີ້. ອັບປະນາສະມາທິ ຫຼື ອັບປະນາສະມາພູມນັ້ນແຫຼະ ຫຼືວ່າສະມາທິເຕັມພູມ ນິ່ງວ່າງ ຮູ້ໄປ ບໍ່ແມ່ນບໍ່ຄິດເດ້ບາດນີ້ ແຕ່ວ່າຄິດ ແຕ່ບໍ່ໄຫຼໄປຕາມຄວາມຄິດ. ນີ້ຄືຈຸດຍອດມັນ ເອີ້ນວ່າວິສາຂະ ຫຼື ວິສັງຂານນັ້ນເອງແຫຼະ. ເອົາ ພໍ.